ຮັບແມ່ຈັນ ເບິ່ງ ກໍລໍແກແລ່ຢູ່ຫັ້ນຢູ່ ມັນໜຽວຕີນແຫຼະທຸກຄົນເນາະ ແຕ່ກໍຄືເສຍດາຍຢູ່ເດ້ ມ້າງມັນກໍໄດ້. ມາທຸກຄົນເນາະ ດຽວໂຕຍຊິມາຕອບຄອມເມັນທຸກຄົນເນາະ ເພາະວ່າມັນກະມີຄຳຖາມທີ່ມັນຊ້ຳໆຈຳເຈ ທີ່ເຄີຍຕອບໄປແລ້ວແດ່ ແລ້ວກະຕົວໃໝ່ແດ່ເນາະທຸກຄົນເນາະ ວ່າອັນ ສະບາຍດີທຸກຄົນ ສະບາຍດີຕອນເຊົ້າເນາະທຸກຄົນເນາະ ຫາກໍຕື່ນນອນເລີຍ ມາເກັບບັນຍາກາດສົດໆເລີຍ ໜ້າກໍບໍ່ທັນໄດ້ລ້າງເນາະ ກະຄືມື້ເຊົ້ານີ້ຝົນຕົກແຮງແທ້ ແຮງວ່າສົມໃຈ ກໍແບບວ່າຢາກໃຫ້ຝົນມັນຕົກຂະໜາດເນາະ ເລີຍແບບວ່າບໍ່ຮູ້ວ່າສະພາບຂອງດິນຊິເປັນຈັ່ງໃດທຸກຄົນເນາະ ບໍ່ຮູ້ວ່າແມ່ຈັນຊິຮັບໄດ້ບໍ່ ມື້ນີ້ກໍຄືຊິໄດ້ໄປເຄຍດິນຢູ່ຮ້ານເນາະທຸກຄົນເນາະ ເບິ່ງພຸ້ນ ໂອ້ ຟ້າ ຟ້າທີ່ມົວໝອງ ເບິ່ງດິນຢູ່ໄກໆ ຄືຊິຕິດເກີບດີຂະໜາດ ຊິໄປເຄຍດິນໃຫ້ມັນມີທາງຍ່າງໄປ ໃຫ້ມັນໄດ້ ແລ້ວກະຊິໄດ້ໄປຄ່ອຍໆເຄຍດິນລົງຂຸມຂ້າງໆເນາະ ແລ້ວກະແນ່ນອນທຸກຄົນຕ້ອງໄດ້ມາດິນເພີ່ມເນາະ ໄດ້ມາດິນເພີ່ມຫຼາຍເຕີບ ແລ້ວກະໄດ້ຕໍ່ເສົາ ແຕ່ມື້ນີ້ນີ້ຄືຊິໄດ້ກໍ່ບ່ອນຂ້າງໆຫັ້ນຕັນບໍ່ໃຫ້ດິນໄປໃສເນາະ ແລ້ວກະຊິແປງດິນ ເຄຍບ່ອນທີ່ຊິເທຄານທັງໝົດເນາະ ແລ້ວກະຊິໂອເຄແລ້ວແຫຼະ ກ່ອນອື່ນໝົດກໍຕ້ອງເຄຍດິນຢ່າງດຽວ ເຄຍດິນປັບດິນຢ່າງດຽວເລີຍມື້ນີ້ ຕ້ອງໄດ້ໃສ່ເກີບໂບກທຸກຄົນ ມື້ຄືນນີ້ໂຕຍເຈັບຕີນເອົາແທ້ວ່າ ເຈັບຕີນບ່ອນທີ່ແບບວ່າ ບ່ອນໂຕຍເອົາສ່ວນສຽມ ຈົກງັດເລັບຕີນນີ້ນະ ເຈັບປວດຈົນນອນບໍ່ໄດ້ເລີຍທຸກຄົນ ໂຕຍນອນໄປປະມານຕອນ 8 ໂມງເຄິ່ງນີ້ແຫຼະ ຫຼັບ ເຜີຫຼັບໄປຕອນ 8 ໂມງເຄິ່ງ ແລ້ວກະປວດ ດຽວນີ້ກໍຍັງປວດຢູ່ໜ້ອຍໜຶ່ງ ແຕ່ມື້ຄືນນີ້ປວດແຮງ ນອນຈົນບໍ່ໄດ້ ໃຫ້ອູ້ໄປເອົາຢາແກ້ປວດມາໃຫ້ ໂຕຍກິນເຂົ້າໄປສອງເມັດຈຶ່ງຫຼັບໄດ້ ເຈັບແທ້ເຈັບວ່າ ເບິ່ງແລ້ວມື້ນີ້ວ່າຊິອາການຈັ່ງໃດເນາະ ແຕ່ວ່າຕອນນີ້ກໍຍ່າງໄດ້ຢູ່ ຍ່າງໄດ້ຢູ່ຕອນນີ້ ໄປ ດຽວໄປເບິ່ງສະພາບນຳກັນວ່າຂ້າງໜ້າຫັ້ນເປັນຈັ່ງໃດເນາະ ມື້ນີ້ຝົນຕົກແຮງ ນ້ຳຫ້ວຍບໍ່ຮູ້ມາບໍ່ ຝົນຕົກແຮງອີ່ຫຼີມື້ນີ້ ຍ່າງທາງນັ້ນບໍ່ໄດ້ເນາະ ໄດ້ມາຍ່າງທາງນີ້ເອົາ ກ້ອງກໍໄດ້ມົວໆ ອາກາດເຢັນສະບາຍເລີຍມື້ນີ້ ຝົນຕົກຕອນເຊົ້າ ສະພາບແມ່ຈັນ ເບິ່ງ ກໍລໍແກແລ່ຢູ່ຫັ້ນຢູ່ ມັນໜຽວຕີນແຫຼະທຸກຄົນເນາະ ເອົາອັນນີ້ມາ ຮະ ອັນໃດເຮັດບໍ່ໄດ້ ດິນໃໝ່ເດ້ ນ້ຳມັນບໍ່ທັນພໍ ອ່ອນໆ ຊະນີ້ແມ່ ອັນນີ້ມາຊື້ ຟ້າແດດຢູ່ແລ້ວ ລູກກໍຍັງເຮັດໄດ້ ນີ້ ມັນດິນແຫ້ງແລ້ວ ເຂົ້າບໍ່ໄດ້ເດ້ ລົມແຮງ ລົມເຮັດໄດ້ດິ ລົມຕິດຕີນຕິດມື ລົມພຸ້ນນະ ແມ່ຢ້ຳໄປຫັ້ນຍັງລົມບໍ່ລົມ ຊິເອົາອອກບໍ່ພໍ່ຈ່ອຍ? ຮະ? ເອົາດິນຂ້າງໆນີ້ອອກແລ້ວເຮັດນັ້ນບໍ່? ບໍ່ ບໍ່ ກໍ່ບໍ່? ບໍ່ ໃຫ້ມັນແຈບລົງນີ້ແຮງດີ ເຮົາໃຫ້ມັນແໜ້ນ ເຮົາປັບດິນແຖບນັ້ນ ແລ້ວເຮົາຄວັດເທຄານທີ່ພວກເຕົ້ານີ້ເບິດ ມັນແລ້ວ ໂຕນີ້ບໍ່ບັນຫາ ຕໍ່ໄປບາງເທື່ອເຮົາຍັງຊິໄດ້ເຮັດສະຫຼຸບລົງມາ ບໍ່ ຕຸ້ຍວ່າມັນຊິ ກໍ່ປ້ານດິນບໍ່ກໍ່ ບໍ່ກໍ່ ບໍ່ປ້ານຫວາ? ແບບວ່າມັນເລີຍມານີ້ມັນກໍຊິຢູ່ນີ້ ຢາກບໍ່ຢາກເຮົາກໍຊິຍັງຊິຖົມອີກນະ ນີ້ນະ ອັນນີ້ນະ ເອົາຕູບນີ້ອອກເລີຍ ຖົມປັດລົງໄປພຸ້ນ ເຮັດແລ້ມລົງໄປ ເຮັດຄັນໄດຍ່າງຂຶ້ນມາ ເຮັດແລ້ມ ຮອດຍາມນັ້ນຄືຊິໄດ້ມ້າງບໍ່ຕູບນີ້ ຫຼືວ່າຍົກເອົາຫວາ? ມ້າງແທ້ ຍົກບໍ່ໄດ້ດອກ ຍົກບໍ່ໄດ້ ຍົກນີ້ກໍແຍ່ໝົດມ້າງ ແຕ່ກໍຄືເສຍດາຍຢູ່ເດ້ ມ້າງມັນກໍໄດ້ ລູກຢາກເຂົ້າໄປຫຼາຍ ຢ້ຳ ມ້າງແລ້ວມັນກໍເບົາແລ້ວ ມ້າງເອົາກະເບື້ອງກະບ້ຽງອອກ ດິນມັນຍັງຊິຫຼຸບລົງຫຼາຍຢູ່ເນາະ. ເວລານ້ຳມັນມາ ມັນກໍຊິຫຼຸບລົງ ຫຼຸບລົງ. ເອີ ແຖວນັ້ນຍັງຢາກຫຼຸບລົງນີ້ລະ. ດີແລ້ວ ພຸ້ນນັ້ນເອົາດິນໃສ່ແລ້ວ ຝົນຕົກ. ແມ່ນ ມານີ້ ພໍດີທາງຂ້າງຫັ້ນ ພໍດີອັນນະ ພໍດີເປັນແນວປ້ານນ້ຳໃຫ້ມັນຢູ່ກາງອີກ. ດີແລ້ວ. ເບິ່ງ ເຂົາຍັງວ່າຊິຄິດຢາກເອົາດິນຂອງເຂົາໄດ້ບໍ່ ຊິຊວນໂຕຍເອົາເຫຼັກເສັ້ນໜຶ່ງຈອງເສົາຕົວນັ້ນນະ ຮັດມາດຶງໃສ່ເສົາຕົວນີ້ໄວ້ນະ ກັບເສົາຕົວນັ້ນດຶງເຂົ້າມາໄວ້. ໄດ້. ໂອ້ຍ ແລ້ວເທຄານເຮັດຕົວຢູນະ ເຮັດຕົວເລກສູນນີ້ນະ ກົດປອກສູນນີ້ ເທຄານສອງເສັ້ນ ເສັ້ນສອງເສັ້ນກໍໄດ້ ດຶງເສັ້ນໜຶ່ງກໍໄດ້ນະ ດຶງກໍໄດ້ນະ. ດຶງບໍ່ໄດ້ ດຶງທາງເທິງຄານຫັ້ນຫວາ? ເອີ ດຶງເທິງຄານນັ້ນແຫຼະ ຮັດຫົວຄານຫົວເສົານັ້ນແຫຼະ ມາໃສ່ເສົານີ້ໄວ້ ແລ້ວກໍຄວັດລ່ອງ ແລ້ວກໍເທ. ເຮັດຈັ່ງໃດກໍເຮັດ. ປູນ ດຶງຈອງໄວ້. ບໍ່ຖ້ານັ້ນເລີຍຊັ້ນນະ. ພໍຮູ້ແລ້ວ ພໍຢ້ານມັນແຍ່ໆໆ ຍ້ອນວ່າຖານລ່າງມັນບໍ່ແໜ້ນ ມັນບໍ່ເລິກເດ້ ມັນຕື້ນ. ໂຕນີ້ມັນຕື້ນກ່ອນໝູ່ ໂຕນີ້ນີ້ນະ. ພໍລືມນີ້. ຄັນຊິທຽບກັບໂຕອື່ນ ໂຕນີ້ມັນຕື້ນກ່ອນໝູ່ແຫຼະ ຕື້ນແທ້ຕື້ນວ່າ. ຖົມດິນນະດີ ທີ່ເຮົາດຶງຈອງໄວ້ ຈອງໄວ້ແລ້ວ ຈອງໄວ້ນີ້ ເຮົາກໍ່ອັດ ກໍ່ອັດລຸ່ມນີ້ ກໍ່ອັດລຸ່ມແລ້ວເຮົາເອົາດິນຖົມ ຊິຄັກສຸດ. ມັນໄດ້ຝັງແຕ່ໜ້ອຍດຽວໜຶ່ງ ໂຕນີ້ນີ້ນະ. ນັ້ນແຫຼະ ມັນໂຕມັນ ໂຕອື່ນຍັງວ່າ ໂຕອື່ນຍັງໄດ້ຝັງເອົາເລິກ ໂຕນີ້ໄດ້ຝັງໜ້ອຍດຽວ. ມັນເລິກກ່ອນໝູ່ເດ້ບໍ່ນີ້? ເອີ ໂຕຍກະໂບກ. ເຮັດຫຍັງ? ໄຕ່ເຂົ້າໄປເອົາລວດນະ ອັນເຫຼັກຖັກປອກເຮົາຫັ້ນນະ ເສັ້ນໜຶ່ງນະ ມາຖັກຫົວເສົາ. ຮະ? ຖັກ ຖັກແລ້ວກໍດຶງມາໃສ່ນີ້ ຄຸນເຂົ້າ. ຍັງມີຢູ່. ເສັ້ນໜຶ່ງມາຮັດຄໍ. ເອ້ ຂອງພໍ່ຈ້ອຍກໍມີ ຕົວຢູ່ຫຼັງໜ້າຫ້ອງນ້ຳຫັ້ນເດ້ ເສັ້ນໃໝ່ໆເລີຍ ເຂົາຂີ້ໝ້ຽງ. ດຶງຄັນໄວ້. ຢຽບບໍ່ໄດ້ເລີຍແມ່ນບໍ່? ໄດ້ຢູ່. ເອີ ຕອນນີ້ໄດ້ ເອີ ລູກໄປມອງມັນລົບມັນນັ້ນເອງ ຕອນນີ້ລົດມັນແລ່ນຕະຫຼອດເດ້ ໄປທາງໃດ. ໄປຖືກບ່ອນໃດທີ່ລົດມາຢຽບມັນກໍບວມ. ສະພາບ ແຕ່ວ່າໂຕນີ້ເບິ່ງນ້ຳຈົນຫົ່ງລະ ມື້ເຊົ້ານີ້ຖືວ່າຝົນຕົກແຮງເຕີບເລີຍທຸກຄົນເນາະ. ນີ້ ນ້ຳຫົ່ງລະ ນ້ຳຂັງລະ ກໍໂອເຄເດ້ ນີ້ຊິເປັນສັນຍານທີ່ດີທີ່ແບບວ່າມັນມານ້ຳໄດ້ເນາະ. ແຕ່ຖາມວ່າພໍບໍ່? ຍັງບໍ່ພໍນີ້ ຍັງອີກຫຼາຍຢູ່ ດິນມັນຍັງບໍ່ແໜ້ນດີເທື່ອ. ເຢັນສະບາຍ. ດຽວໂຕຊິເຄຍດິນໂຕນີ້ເນາະ ເຄຍດິນໂຕນີ້ອອກ ເພື່ອຊິກຽມເທຄານ ເທຄານຍຶດ. ສະພາບຕື່ນເຊົ້າມາ ເບິ່ງ ເສົາເຫຼືອສັ້ນໆໜຶ່ງ ຕ້ອງໄດ້ຕໍ່ເສົາເພີ່ມ. ອາກາດເຢັນສະບາຍເລີຍ ປັງສູງບາດນີ້ທຸກຄົນເບິ່ງ ຕິດແຄມຖະໜົນເລີຍ ບໍ່ມີຫຼຸບເລີຍ. ໄປ ອອກໄປ ເຮົາເປັນດາລາໜ້າກ້ອງຢູ່ນີ້. ນ້ຳພໍແຕ່ຖືກຂ້າງໜ້າຊື່. ໂອ້ ມັນຊຶມລົງໄປແລ້ວ. ຂະໜາດມື້ຄືນນີ້ຝົນຕົກບັກແຮງ ແຕ່ກໍໂຊກດີທີ່ວ່າຝົນມັນຕົກ. ກໍແນ່. ຮະ? ແຖວທາງເຫັນບໍ່ ມັນກ້ຽງເອົາ ແມ່ແປງແລ້ວແມ່ເອົານ້ຳສີດ. ເອົ້າ ຄັນເປື້ອນໄວແທ້ວະ. ເອີ ບໍ່ຮູ້ວ່າເປື້ອນຕອນໃດເລີຍ. ບັກກົບ ປາເຕ. ເຮັດອັນນີ້ມັນຊິເວົ້າໄດ້. ເອີ ບໍ່ມີນ້ຳ. ນີ້ ຂ້ອຍຊິ ຈັກໜ້ອຍຂ້ອຍກໍຕີແລ້ວໄປໂບກແລ້ວນີ້ ໂບກເພີ່ມຄວາມແຂງກໍຕື່ມ ຕິດຂຶ້ນຕື່ມ. ໂອ້ ເພື່ອຊິເຄຍໃຫ້ມັນຮອດ ບໍ່ທຳມະດາເລີຍ. ເຄຍທີ່ດິນນີ້ອອກໄປ 4,000 ລູກ. ເອົາໃສ່ຫຍັງ? ເອົາໄປຂ້າງຊິ. ເອົາ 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 ດຽວມຶງຕາຍເນາະ. ມຶງຫຼິ້ນແຕ່ທາງລົດ ມຶງຫຼີກລົດ ມຶງລະວັງເດີ ຕູບ ຕາຍເດ້ມຶງ. ເບິ່ງສະພາບດິນ ໂອ້ ໂອ້ ສ່ວນຊິຮອດຄານເນາະ ສ່ວນຊິຮອດບລັອກຄານນະ. ເອົາເລີຍວ່າບລັອກ ບໍ່ເອົາເທື່ອຕິ? ໂອ້ ບໍ່ ບໍ່ເອົາລະ. ອ້າວ ພໍ່ຈ້ອຍຄືວ່າຊິເອົາ 30 ກ້ອນ ລູກສັ່ງແລ້ວເດ້. ຮະ? ບໍ່ເອົາກໍໄດ້ ເອົາກໍມານີ້ແຫຼະ ບໍ່ໄດ້ເອົາໄປສຳຄັນກ່ອນ. ບໍ່ເອົາກໍຍົກເລີກ ເຂົາກໍສັ່ງເຂົາແຕ່ມື້ຄືນພຸ້ນນະ. ບອກເລີກ ຍົກເລີກໂລດ. ມາທຸກຄົນເນາະ ດຽວໂຕ້ຍຊິມາຕອບຄອມເມັນດີກວ່າເນາະ ເພາະວ່າມັນກະມີຄຳຖາມທີ່ມັນຊ້ຳໆຈຳເຈ ທີ່ເຄີຍຕອບໄປແລ້ວແດ່ ແລ້ວກະໂຕໃໝ່ແດ່ເນາະທຸກຄົນເນາະ. ວ່າອັນທີໜຶ່ງເລີຍຄື ເຂົາເຈົ້າຊິຖາມວ່າເປັນຫຍັງຄືບໍ່ຖົມດິນກ່ອນ ແລ້ວຈຶ່ງສ້າງບ້ານເນາະທຸກຄົນ. ກະຄືສະພາບດິນຂອງເຮົາເນາະທຸກຄົນ ເບິ່ງເດີ ສະພາບຮ້ານຂອງເຮົາເນາະ ມັນເລິກເຂົ້າໄປເມັດກວ່າໆ ແມ່ນຢູ່ເນາະ. ຄັນເຮົາຖົມດິນໝົດນີ້ ອັນນີ້ນີ້ເກົ່າລົດຖືກຢູ່ 4,050,000 ເນາະ ຕົກເປັນເງິນບາດກະຊິຕົກປະມານ 8,000 ບາດເນາະທຸກຄົນ. ອັນນີ້ຕົກປະມານ 8,000 ບາດເດີ. ແລ້ວຄັນເຮົາຖົມດິນທັງໝົດນີ້ເນາະ ຖົມດິນທັງໝົດນີ້ນະ ອັນນີ້ເວົ້າໃຫ້ຟັງຊື່ເນາະທຸກຄົນເນາະ. ມີຄຳຖາມເກົ່າໆ ມັນມາຫຼາຍເທື່ອໂພດຫັ້ນນະເນາະ. ຄຳຖາມວ່າ ໂອ້ຍ ເປັນຫຍັງຢູ່ລາວ ແບບວ່າຢຽດໄປເບິດທົ່ວປະເທດລາວເລີຍເນາະ ແບບວ່າເປັນຫຍັງຄືຝັ່ງລາວນີ້ ໂອ້ຍ ຕຳນ້ຳພິກລະລາຍແມ່ນ້ຳ ຕາມພາສາເພິ່ນເວົ້າເນາະ ກະຄືເປັນຫຍັງຄືບໍ່ຖົມດິນກ່ອນແລ້ວຈຶ່ງປຸກສ້າງເນາະ. ນີ້ທຸກຄົນເບິ່ງ ເບິ່ງເອົາ ອັນນີ້ຄືຮ່ອງນ້ຳຫ້ວຍເດີ ຮ່ອງນ້ຳຫ້ວຍ ແລ້ວກະເສົານີ້ກຽມເພື່ອຊິກັນນ້ຳຫ້ວຍ ແລ້ວກະປົກຄຸມເນາະ ປົກຄຸມ ແລ້ວກະຊິໄດ້ອັນນ່າຖົມດິນ. ແຕ່ວ່າເນື່ອງຈາກວ່າງົບເຮົາມັນຍັງບໍ່ໄດ້ມີພຽງພໍຂະໜາດນັ້ນເນາະ ເລື່ອງວ່າເອົາມາປົກດິນນີ້ ປົກທັງໝົດເນາະ ຢ່າງຂັ້ນຕ່ຳຕ້ອງມີປະມານ ຕ້ອງມີປະມານຈັກ 40 ຫາ 50 ລ້ານເນາະ ຫຼືວ່າປະມານ 80,000 90,000 ບາດເນາະ ຖ້ວມເຕັມນິດ ເຕັມບໍ່ໄດ້ອີກເດ້ ເງິນເຮົາຫຼຸບອີກ. ເຮົາຕ້ອງໄດ້ໃສ່ປະມານນ້ຳຫ້ວຍນີ້ ຂັ້ນນີ້ ແລ້ວກະຫາແນວກັ້ນ ແລ້ວກະປັບເນາະ ທາງນັ້ນກະໃຫ້ນ້ຳຫ້ວຍອອກໄປປົກກະຕິເນາະ. ແລ້ວກະເຄີຍເວົ້າມາຫຼາຍເທື່ອແລ້ວເນາະວ່າ ນ້ຳຫ້ວຍນີ້ມັນຊິຜ່ານນີ້ ເປັນຫຍັງຄືບໍ່ຖົມເບິດ ຖົມໃຫ້ມັນຄານ້ຳຫ້ວຍນີ້ທຸກຄົນ. ຖາມວ່າມັນມາຕະຫຼອດບໍ່? ມັນກະບໍ່ໄດ້ມາ ແຕ່ວ່າມັນມາບາດໃດ ນ້ຳມັນຄືອັ່ງເຕັມຢູ່ເບິດເລີຍ ເຫັນບໍ່? ມີຂົວນີ້ ເຫັນບໍ່? ເຫັນຂົວບໍ່? ອັນນີ້ຄືຂົວຂ້າມນ້ຳຫ້ວຍເດີ ຂົວຂ້າມນ້ຳຫ້ວຍທີ່ເຮົາຂ້າມໄປຂ້າມມາຕະຫຼອດເນາະ. ລະເຮົາກໍເລີຍຕັດສິນໃຈທີ່ຈະກໍ່ນີ້ຂຶ້ນ ແລ້ວກະຖົມດິນແຕ່ນີ້ກ່ອນ. ເຮົາງົບໜ້ອຍ ເຮົາເຮັດແຕ່ສ່ຳນີ້ກ່ອນເນາະ ເຮົາບໍ່ຢາກເອົາໄປຖົມທັງເບິດເລີຍ. ຄັນຖົມທັງເບິດ ມັນກະ ໂອ້ ເບິ່ງລະດັບໜ້າທາງ ລົງໄປຮອດພຸ້ນ ຢາກວ່າຕ້ອງມີແຫຼະປະມານຈັກ 4 ເມດເນາະ 4 ເມດຖົມລົງໄປ. ທຸກຄົນບອກມາກໍດີຢູ່ ນີ້ຫ້ອງນ້ຳນີ້ກໍຫຼຸບເດ້ ຫຼຸບກວ່າຖະໜົນອີກເດ້ ຫຼຸບກວ່າຄານເຮົາອີກ ຫ້ອງນ້ຳນີ້ນະ. ຄັນຖົມຄືຫ້ອງນ້ຳນີ້ ໄປເບິດເລີຍນີ້ ລະດັບດິນຕ້ອງປະມານນີ້ພີ້ແຫຼະ ຄວາມຖົມນະ ມັນຈຶ່ງຊິພໍດີນະ ຕ້ອງປະມານຫຼັງຄາພີ້ຊ້ຳນີ້ ປະມານຫຼັງຄາພີ້ ມັນຈຶ່ງຊິພໍດີເນາະ ປະມານເທິງຕົ້ນໄມ້ຕົ້ນນີ້ ປະມານເຄິ່ງເຮືອນໂຕນີ້ ຄັນຖົມເບິດຫັ້ນນະ ທີ່ກະເຮົາກະບໍ່ໄດ້ວາງຊິຖົມເບິດດອກ ຄັນຖົມກະຊິຖົມປະມານນີ້ເນາະ ລະແບບວ່າ ໂອ້ຍ ຄົນລາວມັກກໍ່ຂຶ້ນລະຖົມແຕ່ເຮືອນ ເປັນຫຍັງຄືບໍ່ຖົມເບິດກ່ອນຈຶ່ງປຸກເຮືອນ? ຍ້ອນສາເຫດນີ້ແຫຼະ ເຮົາຖົມບໍ່ໄດ້ ຍ້ອນວ່າມັນມີຫ້ວຍເດີ ຄຳຕອບຄຳຖາມທີໜຶ່ງເນາະ ຍ້ອນວ່າຕອນນີ້ມັນຍັງມີຫ້ວຍ ຍັງບໍ່ໄດ້ເຮັດຫ້ວຍເທື່ອ. ເອົາ ຖາມວ່າເປັນຫຍັງຄືບໍ່ເຮັດຫ້ວຍກ່ອນຈຶ່ງຖົມ? ຍ້ອນວ່າມັນບໍ່ທັນມີງົບເນາະ ຄັນວ່າມີງົບກະຂໍແດ່ເນາະ. ແບບວ່າຫຼາຍຄົນມາແບບວ່າ ໂອ້ຍ ຄົນລາວເປັນຕານີ້ຊີ້ນະ ມັນກະບໍ່ໄດ້ເປັນເບິດທຸກຄົນດອກ ເຮືອນຕົວຢູ່ວຽງຕົວກະຖົມກ່ອນຄືກັນ ມັນແລ້ວແຕ່ພື້ນທີ່ເນາະ ຄືທາງນີ້ຄືກັນ ເຫັນບໍ່ ເຂົາເຈົ້າກະຖົມດິນກ່ອນ ເຂົາເຈົ້າກະບໍ່ໄດ້ວ່າຊິກໍ່ຄືຕົວນີ້ດອກຂຶ້ນ ເຂົາເຈົ້າກະຖົມດິນກ່ອນ ເຂົາເຈົ້າກະຈຶ່ງປຸກສ້າງເຮືອນ ອັນນີ້ຄືກັນ ຖົມດິນກ່ອນແລ້ວຈຶ່ງປຸກສ້າງເຮືອນ ແຕ່ວ່າຂອງເພິ່ນນີ້ ມັນຫຼຸບຢູ່ແລ້ວເນາະ ເພິ່ນກະບໍ່ໄດ້ອັນນັ້ນຫຍັງຫຼາຍ ເພາະວ່າເພິ່ນເຮັດເຮືອນຢູ່ນີ້ມາດົນລະ ເຂົາເຈົ້າມາເຮັດທາງນຳຫຼັງເນາະ ເຮືອນມັນກະຊິຫຼຸບແດ່. ຮ້ານແມ່ຈັນຄືກັນ ແຕ່ກ່ອນທາງມັນກະພໍດີໜ້າຮ້ານ ແຕ່ພໍປັດຈຸບັນກະຄືທາງມັນຂຶ້ນໄປ ມັນເລີຍຫຼຸບເນາະ ເຮົາເລີຍຕັດສິນໃຈມາສ້າງແນວກັ້ນ ເພື່ອຊິເອົາດິນເຂົ້າຖົມຢູ່ນີ້ ເພື່ອໃຫ້ໄປເສຍງົບແຕ່ສ່ຳນີ້ ບໍ່ໃຫ້ງົບມັນບານປາຍເທື່ອເນາະ ຍັງບໍ່ທັນມີງົບຫຼາຍປານນັ້ນວ່າຊັ້ນຊະ. ບໍ່ແມ່ນວ່າອັນນ່າ ຄົນລາວເຂົາເຈົ້າຊິກໍ່ຂຶ້ນລະຖົມ ໂອ້ຍ ເຮັດຫຍັງເສຍດາຍງົບລ້າໆ ມັນບໍ່ແມ່ນແນວນັ້ນເນາະ. ມີຫ້ວຍເດີ ມີຫ້ວຍ ອັນນີ້ຫ້ວຍເບິດນີ້ ເຫັນບໍ່ນີ້ ໃກ້ໆນີ້ຄືຫ້ວຍນີ້ ນ້ຳຫ້ວຍນີ້ນະ ເພື່ອສຳລັບຄົນບໍ່ຮູ້ເນາະ ຄົນຮູ້ກະແລ້ວໄປເນາະ. ຄັນຊິເວົ້າກະເວົ້າໂຕຍໆຊະ ບໍ່ຕ້ອງວ່າຄົນລາວອີ່ຫຍັງດອກ ເຂົາກະເຮັດກະບໍ່ໄດ້ຄືກັນເບິດທຸກເຮືອນດອກ ຄືຝັ່ງນີ້ຄືກັນ ເຂົາກະຖົມດິນກ່ອນ ຖົມດິນກ່ອນໝົດນີ້ນະ ມີແຕ່ໂຕຍເຮັດດຽວນີ້ຄົນດຽວ ຍ້ອນວ່າມັນມີຫ້ວຍເດີ. ຈົບເນາະ ຄຳຖາມນີ້ລະ ບັດນີ້ເນາະ ອັນນີ້ນີ້ບໍ່ໄດ້ອີ່ຫຍັງເດີ ອັນນີ້ນີ້ເດີ ອັນນີ້ເຄີຍອະທິບາຍໄວ້ໄດ້ແລ້ວເນາະ. ເລື່ອງອັນນີ້ກໍຕ້ອງຂໍຂອບໃຈເພິ່ນຊ້ຳ ຂໍຂອບຄຸນເພິ່ນຊ້ຳເນາະ ທີ່ເພິ່ນວ່າ ມັນລະວັງເຂດທາງຫຼວງເດີ ເສົາໄຟຢູ່ທາງຫຼັງເນາະ ໂຕຍເຄີຍອະທິບາຍແລ້ວເນາະ. ອັນນີ້ກະບໍ່ໄດ້ຮ້າຍບໍ່ໄດ້ຫຍັງເດີ ອັນນີ້ແຄ່ອະທິບາຍເນາະ ເພື່ອບາງທີເພິ່ນຍັງບໍ່ໄດ້ເຂົ້າມາເບິ່ງ ຄືຫຼັກຖະໜົນນະ ເບິ່ງຖະໜົນ ຈາກຈຸດໃຈກາງຂອງຖະໜົນມາຮອດນີ້ນີ້ ປະມານ 4 ເມັດ ປະມານ 6 ເມັດໄດ້ເນາະ ປະມານ 8 ເມັດໄດ້ ຈາກເສົານີ້ໄປຫາຈຸດໃຈກາງຂອງຖະໜົນ ປະມານ 8-9 ເມັດເນາະ 8-9 ເມັດ. ລະຄັນສົມມຸດວ່າທາງນີ້ 9 ເມັດ ທາງນັ້ນກໍຕ້ອງ 9 ເມັດແມ່ນບໍ່ລະ? ມັນຕ້ອງ 18 ເມັດ. ລະເອົາຕົງໆເລີຍ ທຸກຄົນຄິດບໍ່ວ່າເສັ້ນທາງທີ່ບໍ່ແມ່ນເສັ້ນທາງຫຼັກ ມັນຊິມາຮອດໄກປານນີ້? ມັນບໍ່ໄດ້ໄກປານນີ້ເນາະ. ດຽວໄປອະທິບາຍໃຫ້ຟັງອີກເທື່ອໜຶ່ງ ເພື່ອຍັງບໍ່ທັນຮູ້ ຄືຫຼັກເສັ້ນທາງມັນເນາະ ນີ້ ແຕ່ເຮົາກະລື່ນອອກມາໜ້ອຍໜຶ່ງ ໂຕຍຄິດວ່າເຂົາຈະບໍ່ພັດທະນາມາໄວປານນີ້ດອກ. ເອົາ ຫຼັກເສຍໄປໃສລະບາດນີ້? ດິນຖົມແລ້ວບໍ່ວະ? ຄືຫຼັກຂອງມັນນະ ຢູ່ປະມານນີ້ແຫຼະທຸກຄົນ. ຕອນນີ້ດິນມັນຖົມລະນີ້ນະ ໄປແລ້ວຊິຄວັດອອກມາເພີ່ມ. ມື້ວານເຂົາຈະເຈື່ອນລຳດິນມັນຖົມນີ້ນະ. ຫຼັກກິໂລຂອງເສັ້ນທາງນະ ມັນຮອດປະມານນີ້ທຸກຄົນ ຈາກທາງໃຫຍ່ອອກມາເນາະ ຈາກທາງຫັ້ນອອກມາປະມານ 5 ເມັດເນາະ ຈາກທາງເດີ. ຄັນ 5 ເມັດນີ້ນະ 5 ແມັດນີ້ນະ ຈາກຈຸດໃຈກາງອອກມາ ໂອ້ ມັນຕົກເປັນ 6 ແມັດເລີຍເນາະ. ຄັນຈຸດໃຈກາງໄປຝັ່ງນັ້ນກໍອີກ 6 ແມັດ ກໍພໍດີເປັນ 12 ແມັດເນາະ. ໂຕຍຄິດວ່າຄັນເພິ່ນພັດທະນານີ້ ເພິ່ນບໍ່ພັດທະນາໄປຮອດ 18 ແມັດ ຫຼືວ່າ 20 ແມັດດອກເນາະ ເພາະວ່າເສັ້ນທາງຫຼັກກໍຍັງມີແຕ່ 6 ແມັດໜຶ່ງ ເສັ້ນທາງ 13 ເໜືອ 13 ໃຕ້ເນາະ. ຄັນພັດທະນາ ໂຕຍຄິດວ່າເຂົາເຈົ້າຊິພັດທະນາຮອດແຕ່ປະມານນີ້ແຫຼະ ຕາມຄວາມຄິດຂອງໂຕຍເດ້ ຕາມຮອດແຕ່ຄວາມຄິດ ມີແຕ່ສ່ຳນີ້ແຫຼະ. ປະເທດລາວກໍຢູ່ແບບນີ້ມາແຕ່ດົນແຕ່ນານແລ້ວເນາະ ກະເຂົ້າໃຈຢູ່ ກໍຕ້ອງຂໍຂອບໃຈເພິ່ນທີ່ເປັນຫ່ວງເນາະ ບອກວ່າຢ້ານແບບລັດຖະບານເພິ່ນຊິເອົາດິນຄືນອີ່ຫຍັງປະມານນີ້ ຊິເວນຄືນ ເຮົາຊິເສຍງົບເສຍຖິ້ມໄປລ້າໆ. ເນື່ອງຈາກວ່າເສັ້ນທາງນີ້ເປັນເສັ້ນທາງທີ່ອອກໄປສູ່ 516 ມີແຕ່ເມືອງດຽວເນາະ ເສັ້ນທາງນີ້. ແຕ່ກ່ອນເຄີຍເປັນເສັ້ນທາງຫຼັກອອກໄປນະຄອນຫຼວງວຽງຈັນ ແຕ່ປັດຈຸບັນເຂົາເຈົ້າຕັດເສັ້ນທາງອອກໄປພຸ້ນ ອ້ອມພູໄປພຸ້ນ. ເສັ້ນທາງນີ້ເລີຍບໍ່ເປັນເສັ້ນທາງຫຼັກອີກຕໍ່ໄປເນາະ ມັນໄກວ່າຊັ້ນຊະ ມັນໂຄ້ງໄກ ເຂົາເຈົ້າເລີຍຕັດຂ້າມພູ ພູຍົມໂຕນີ້ອອກໄປທາງນັ້ນພຸ້ນ. ແລ້ວກະອັນນີ້ກໍບໍ່ແມ່ນເສັ້ນທາງຫຼັກອີກຕໍ່ໄປ. ໂຕຍຄິດວ່າ ການທີ່ຈະພັດທະນານີ້ນະ ໂຕຍຮູ້ດີວ່າປະເທດໂຕເອງນີ້ຄືຊິນານພັດທະນາເນາະ. ຄັນພັດທະນາໄປປຸບ 4 ແມັດ ຫຍັບອອກອີກ ໂຕຍວ່າບໍ່ເກີນ 2 ເມດໄປ 2 ເມດກໍປະມານນີ້ຊ້ຳ. ຄັນ 3 ເມດ ອັນນີ້ໂຕຍຕີໄວ້ຊື່ໆ ຈຸດ ຄັນພັດທະນາອອກມາເພີ່ມຫັ້ນນະ ຈາກອັນນີ້ເປັນທາງປະມານ ຕີໄປເລີຍປະມານ 4 ແມັດເນາະ ປະມານ 4 ແມັດນີ້ ໂຕຍຄິດວ່າຂະຫຍັບມາອີກເບື້ອງລະ 2 ແມັດນີ້ ບໍ່ກາຍນີ້ດອກເນາະ ໂຕຍຄິດວ່າເດ້. ເສັ້ນທາງມັນຢູ່ໄກຢູ່ນີ້ນະ ຈາກເສົາໂຕຍນີ້ອອກມານີ້ ອອກມາເສັ້ນທາງນີ້ປະມານ 6 ແມັດເນາະທຸກຄົນນີ້ ຈາກເສົາໂຕຍນີ້ນະ ອອກມາປະມານ 6 ແມັດ ວ່າຊັ້ນຊະ. ດຽວໂຕຍໄປເບິ່ງໃນໜຶ່ງກ່ອນ ປະມານນີ້ແຫຼະທຸກຄົນເນາະ ອະທິບາຍເພີ່ມເນາະວ່າ ສຳລັບຄົນບໍ່ເຂົ້າໃຈເນາະ ຫຼັກມັນຢູ່ປະມານນີ້ແຫຼະ ຫຼັກມັນຢູ່ປະມານເສົາເຮົານີ້ແຫຼະ ຫຼັກມັນນະ ເຄີຍຖ່າຍທຸກຄົນເບິ່ງເທື່ອໜຶ່ງລະເນາະ ເຄີຍຖ່າຍທຸກຄົນອະທິບາຍໃຫ້ຟັງເທື່ອໜຶ່ງລະວ່າ ຫຼັກປະມານນີ້. ອັນນີ້ແຄ່ຕອບຄຳຖາມເພິ່ນເດີທຸກຄົນເດີ ແຕ່ວ່າອັນທຳອິດນີ້ຢາກໃຈຮ້າຍໜ້ອຍໜຶ່ງຢູ່ ແບບວ່າ ໂອ້ຍ ຄົນລາວເຮັດແບບນີ້ ຕຳນ້ຳພິກລະລາຍແມ່ນ້ຳ ອີ່ຫຍັງປະມານນີ້ນະ. ມັນບໍ່ແມ່ນຄົນລາວ ມັນຂຶ້ນກັບພື້ນທີ່ເນາະ ລະພື້ນທີ່ໂຕຍມັນເປັນແນວນີ້ ຫຼັກໆກໍແມ່ນນ້ຳຫ້ວຍຫັ້ນແຫຼະ ຄັນບໍ່ແມ່ນນ້ຳຫ້ວຍໂຕຍລາດອອກເບິດລະກໍແລ້ວ ຖົມເບິດເລີຍນີ້ນະ ແທ້ຄັນບໍ່ມີນ້ຳຫ້ວຍໂຕຍອາດຈະຖົມເບິດເລີຍ ແຕ່ໂຕຍຊິຖົມໄປຮອດປະມານນີ້ແຫຼະ ເພາະວ່າຄັນຖົມໄປຈຳມັນບໍ່ໄດ້ເນາະ ພື້ນທີ່ເຮືອນເຮົາມັນຫຼຸບເນາະ ໂຕຍຊິຖົມຮອດປະມານຕົ້ນອັນນີ້ນີ້ແຫຼະນີ້ ປະມານຕົ້ນອັນນີ້ນີ້ນະ ແລ້ວໂຕຍກໍຊິເຮັດແນວກັ້ນຄືເກົ່າ ເຮັດແນວກັ້ນດິນບໍ່ໃຫ້ມັນໄປພຸ້ນຄືເກົ່າ ເພາະວ່າເຮືອນເຮົາມັນຫຼຸບເນາະ ຕ້ອງເບິ່ງສະພາບ ຕ້ອງເບິ່ງສະພາບດິນວ່າມັນເປັນຈັ່ງໃດ. ຊິແບບວ່າ ໂອ້ຍ ຄົນລາວມາເຮັດແບບ ເປັນຫຍັງຕ້ອງກໍ່ອັນນີ້ໃຫ້ມັນເປືອງເງິນ ເປັນຫຍັງຄືບໍ່ຖົມດິນກ່ອນ ຖົມດິນກ່ອນລະຈຶ່ງກໍ່ເສົາເນາະ. ຫຼັກໆກໍມີສອງປັດໄຈນີ້ແຫຼະເນາະ ຫຼັກໆກໍຄື ໜຶ່ງກໍຄືຫ້ວຍ ສອງກໍຄືເງິນເນາະ ທີ່ມັນຍັງບໍ່ໄດ້ມີພຽງພໍ. ຖາມວ່າຫາກ່ອນເຮັດກ່ອນໄດ້ບໍ່ ກໍເຮັດໄດ້ ແຕ່ມັນກໍຊິຊ້າໄປ ຍາວໄປດົນເຕີບ. ຖາມວ່າເຮົາເຮັດຕອນນີ້ເຮົາເປືອງເງິນບໍ່ ເຮົາກໍປະຢັດງົບໄປໄດ້ຫຼາຍເນາະ ຈົນກວ່າຊິຮອດຍາມນັ້ນ ເຮົາກໍຊິເຮັດຢູ່ ຊິພັດທະນາໄປອີກຢູ່ ມັນຍັງມີອີກຫຼາຍຢູ່ນີ້ນະ. ນີ້ທຸກຄົນ ໂຕຍໄດ້ອັນນາ ໄດ້ໂທລະສັບມາອ່ານແລ້ວເນາະ. ອັນນີ້ໂຕຍຂໍອອກຊື່ເລີຍຊະ ໃນຖານະທີ່ລາວກະ ຄັນຊິວ່າລາວກະເຄີຍຕິດຕາມໂຕຍມາດົນແລ້ວເນາະ ແຕ່ວ່າມາຄອມເມັນແບບນີ້ໂຕຍກະບໍ່ປານໃດຄືກັນເນາະ. ເຂົາມີແຕ່ຖົມດິນກ່ອນແລ້ວທຳໂຄງສ້າງ ມີຫຼັງ ເຂົາມີແຕ່ຖົມດິນກ່ອນແລ້ວທຳໂຄງສ້າງທີຫຼັງ ມັນງ່າຍກວ່າ. ຄົນລາວນີ້ຕະຫຼົກບໍລິໂພກ ທຳໄປເລື້ອຍ ຈຸດມຸ່ງໝາຍເລອະເທາະ ໄມ່ຕ່າງຕຳນ້ຳພິກລະລາຍແມ່ນ້ຳ ທຳເໝືອນເດັກເລ່ນຂາຍຂອງຊະງັ້ນ ໄມ່ຕ່າງຈາກທຳສວນອະໄລກໍໄມ່ຮູ້ ມົ້ວ ເສຍເງິນເສຍທອງ ໄມ່ຄວນເສຍຊະງັ້ນ. ພຸ້ນເດ້ ຄຳເວົ້າຄຳວ່ານະ ໂຕຍບໍ່ຄິດວ່າເປັນຄຳເວົ້າທີ່ແບບວ່າ ບໍ່ຮູ້ວ່າເປັນຜູ້ໃຫຍ່ບໍ່ ຫຼືເດັກນ້ອຍເນາະ. ຄືຊິແບບວ່າ ແບບໃດວະ ຄືຊິເຫັນໃຈແຕ່ບໍ່ເຫັນໃຈ ຄືຊິດີແຕ່ບໍ່ດີເນາະ. ໂທລະສັບສົ່ງພໍ່ຈ່ອຍກ່ອນ. ປະມານນີ້ແຫຼະເນາະ ຄຳເວົ້າຄຳວ່ານະ ບໍ່ຮູ້ວ່າເປັນເດັກນ້ອຍຜູ້ໃຫຍ່ ຄືເຮົາມີແຫຼະ ເຮົາເຮັດ ເຮົາກະບໍ່ໄດ້ວ່າຊິເຮັດໄປມົ້ວໆ ຊົ່ວໆ ເນາະ. ນີ້ ເຮັດມາກະເປັນຫຼັກເປັນແຫຼ່ງດີລະ. ເລື່ອງວ່າເຮັດສວນເນາະ ຖາມວ່າເຮັດສວນແລ້ວມັນລົ້ມ ມັນມົ້ວ ມັນຊົ່ວ ມັນເລອະເທາະ ມັນເສຍເງິນ ຄັນເອົາຕົງໆ ຄືເຮົາຮູ້ວ່າມັນຊິເປັນອັນນີ້ ເຮົາກະບໍ່ເຮັດດີກວ່າເນາະ. ລະຈຸດມຸ່ງໝາຍຂອງເຮົາດຽວນີ້ນີ້ ເຮົາກະບໍ່ໄດ້ຢູ່ທີ່ສວນເທື່ອ ວ່າຊັ້ນຊະ. ແຕ່ກ່ອນນີ້ເຮົາອາດຄິດວ່າການເຮັດສວນເປັນສິ່ງທີ່ດີ ເນື່ອງຈາກວ່າຕອນນັ້ນກະບອກ ຕອບໄປເລີຍວ່າຕອນເຮົາຍັງເດັກນ້ອຍຢູ່ ຂາດປະສົບການຢູ່ ເຮົາກະຄິດວ່າເຮົາເຮັດແລ້ວເຮົາຊິມີເງິນມີຄຳ ມີອີ່ຫຍັງມາຈຸນເຈືອຄອບຄົວ ມາຈຸນເຈືອຕົວເອງໄດ້ ກະເຮັດໄປ ບໍ່ແມ່ນວ່າເຮັດແລ້ວເອົາເງິນໄປຖິ້ມຊື່ໆ ເຮັດສວນເອົາເງິນໄປຖິ້ມຊື່ໆ. ເຮົາມີສິ່ງທີ່ເຮົາຫາເງິນໄດ້ດີກວ່າສວນຫຼາຍເທົ່າ ບໍ່ແມ່ນວ່າແຕ່ເທົ່າດຽວເນາະ. ເຮົາເລີຍແບບໂຈະໃນການຢຸດສວນໄປກ່ອນ. ຖາມວ່າໂຕຍຊື້ສວນມັນເສຍຫາຍຫຍັງບໍ່? ກະເສຍຫາຍຢູ່ ແຕ່ໂຕຍກະຍັງໄດ້ດິນ ເຊິ່ງໃນຕອນນີ້ດິນເປັນມູນລະຄ່າສູງແລ້ວ ບໍ່ຄືແຕ່ກ່ອນແລ້ວ ໂຕຍຊື້ 100 ລ້ານ ໂຕຍໄປຂາຍ 300 400 ກະຍັງໄດ້. ດຽວນີ້ມີຖະໜົນເຂົ້າຢ່າງດີເລີຍ ມັນກະເປັນເງິນໄປ ມັນກະເປັນຊັບສິນໄປ ເຊິ່ງໂຕຍບໍ່ເຮັດຫຍັງກະໄດ້. ເຖິງເຂົາເຈົ້າຊິມີຄົນເປັນຫຼັກ ເຖິງຊິເອົາໄຟໄປຈູດ ມັນກະຍັງເຫຼືອດິນຄືເກົ່າ. ເຂົາເຈົ້າບໍ່ໄດ້ເອົາລົດຈົກມາຂຸດດິນໄປເນາະ ແລ້ວກະເອົາອີ່ຫຍັງໄປຖິ້ມໄປເບິດເລີຍ ມັນກະບໍ່ແມ່ນແນວນັ້ນເນາະ. ມັນກະຍັງຫຼາຍຢູ່ວ່າຊັ້ນຊະ. ລະເພິ່ນນີ້ກະຄືຊິຕິດຕາມມາດົນລະ ແຕ່ວ່າມື້ນີ້ນີ້ຮັບບໍ່ໄດ້ແຮງ ຄອມເມັນນີ້ ຮັບບໍ່ໄດ້ແຮງ ຄືເດັກນ້ອຍ ຄືຕະຫຼົກລາວ ຕະຫຼົກລາວບໍລິໂພກຫຍັງຂອງເພິ່ນນີ້ແຫຼະເນາະ ຮັບບໍ່ໄດ້ແຮງຄອມເມັນນີ້ເນາະ. ແລ້ວອີກຢ່າງໜຶ່ງເນາະ ເບິດຊະປະເດັນນີ້ ເວົ້າມາລະຍາວລະ. ມີອີກຢ່າງໜຶ່ງເນາະທຸກຄົນເນາະ ຄືຂີ້ຊາຍເນາະທຸກຄົນ. ຂີ້ຊາຍນີ້ ອັນນີ້ນີ້ບໍ່ໄດ້ຮ້າຍເດີ ອັນນີ້ຄືເຂົາເຈົ້າຖາມວ່າເປັນຫຍັງຄືບໍ່ກວດຊາຍອອກກ່ອນ ເປັນຫຍັງຄືບໍ່ເຄຍຊາຍອອກກ່ອນ ແລ້ວຈຶ່ງເອົາດິນມາຖົມ. ຄືປົກກະຕິນີ້ນະ ລົດໄຖຕ້ອງມາຮອດກ່ອນລົດ 10 ລໍ້ເນາະ ເຮົາຊິຂົນເອງໃຫ້ມັນເມື່ອຍເຮັດຫຍັງ ເຮົາມີລົດໄຖວ່າຊັ້ນຊະ. ເອົາຕົງໆເລີຍ ຂີ້ຊາຍໂຕນີ້ນີ້ເນາະ ຕັ້ງໃຈວ່າຊິໃຫ້ລົດໄຖຫັ້ນນະ ມາດັນຊາຍອອກມາທາງຂ້າງນີ້ແຕ່ແລກ. ແຕ່ບັນຫາເນາະທຸກຄົນ ບັນຫາ ຄັນທຸກຄົນເບິ່ງຄລິບຈົນໝົດ ທຸກຄົນກໍໜ້າຈະເຫັນວ່າລົດໄຖໃຫ້ມັນຕິດວຽກຢູ່ພຸ້ນຢູ່ ແລ້ວລົດ 10 ລໍ້ເນາະທຸກຄົນ ລົດ 10 ລໍ້ພັດມາກ່ອນບາດນີ້. ເອົ້າ ໃນເມື່ອມາກ່ອນຄັນໜຶ່ງລະ ກໍບໍ່ຮູ້ເຮັດຈັ່ງໃດ ບໍ່ຢາກໃຫ້ເສຍຖ້ຽວ ບໍ່ຢາກໃຫ້ເສຍນ້ຳໃຈ ເອົາລົດມາລົງທາງຂ້າງນີ້ກ່ອນລົດໜຶ່ງ ເອົາລົດມາລົງທາງຂ້າງນີ້ກ່ອນລົດໜຶ່ງເນາະ ກະຢ່າມັນ ມັນບໍ່ໄດ້ເຕັງຊາຍ ໃຫ້ເພິ່ນຢຽບຊາຍເຂົ້າມາ ລະລົດໄຖມາລະຈຶ່ງປັດໃຫ້ເຮົາ. ຢູ່ໄປຢູ່ມາລົດໄຖບໍ່ທັນມາ ລົດສອງລົດສາມມາລະບາດນີ້ ລົດ 10 ລໍ້. ຫຼັງຈາກມາປຸບ ເຮົາກະ ຈັ່ງໃດເຂົາຄືຊິຖ້າລົດໄຖຕິເບາະ ລະລົດບາດນີ້ ທຸກຄົນເບິ່ງເສັ້ນທາງນ້ອຍໆຊະ ລົດ 10 ລໍ້ຄັນລະບັກໃຫຍ່ໆເນາະ ຄັນລະບັກໃຫຍ່ ລະກະເລີຍແບບວ່າ ອັນນີ້ນີ້ໂຍນຄວາມຜິດນີ້ ຂໍເວົ້າເລີຍວ່າບໍ່ໄດ້ຜິດເລີຍເນາະ. ຄັນຊິວ່າກໍເປັນໂຊເຟີທີ່ເຂົາເຈົ້າມັກງ່າຍ ແລ້ວກໍມັກໄວໂພດ ຢາກເຮັດ ຢາກໄດ້ຖ້ຽວໄວໆເນາະ. ຢູ່ບໍ່ຢູ່ເອົາລົດມາຈອດໝ່ອງເກົ່ານີ້ ເອົາລົດມາຈອດໝ່ອງນີ້ລະ ເຮົາກໍຄິດວ່າ ເຂົາໜ້າຈະຈອດຊື່ຕິບໍ ເພາະວ່າຖະໜົນນີ້ເຂົາກະ ຄັນຊິວ່າຖະໜົນມັນກໍນ້ອຍເນາະ ເຂົາເລີຍເອົາມາຈອດນີ້ຊື່ຕິບໍ. ນັ່ງໄປນັ່ງມາ ຖອກດ້າມ ຕຳໆໆໆ ໂອ້ ຕາຍແລ້ວ ບາດນີ້ເຕັງຊາຍເຮົາເບິດເນາະ. ເປັນຫຍັງຄືບໍ່ເຄຍຊາຍກ່ອນ ເຮົາຖ້າລົດໄຖມາດຸດອອກໃຫ້ເນາະທຸກຄົນ ເຮົາຈ້າງເຂົາເຈົ້າລະ ເຮົາບໍ່ຢາກເສຍແຮງວ່າຊັ້ນຊະ. ອັນນີ້ນີ້ຢາກບອກເລີຍວ່າເປັນຄວາມຜິດຂອງໂຊເຟີລົດ 10 ລໍ້ເນາະ ທີ່ເຂົາເຈົ້າເອົາມາລະມາຖອກເຕັງຊາຍເຕັງດິນເຮົາ. ຫຼັງຈາກນັ້ນ ພໍ່ຈ່ອຍກໍໄດ້ໄປບອກເຂົາເຈົ້າວ່າຫ້າມເອົາມາລົງອີກ ພໍ່ຈ່ອຍວ່າຫ້າມເອົາມາລົງອີກ ເພາະວ່າມັນເຕັງຊາຍຂ້ອຍເບິດແລ້ວ ຊາຍກໍຊື້ມາແພງ ເຂົາເຈົ້າເລີຍຢຸດ ເຂົາເຈົ້າເລີຍຢຸດເນາະ. ຕົວກໍຢາກໃຈຮ້າຍຢູ່ ແຕ່ວ່າກໍສະຫງົບສະຕິອາລົມເນາະ ເພາະວ່າເຮົາກໍໄປລົມນຳເຂົາເຈົ້າກ່ອນ ເຂົາເຈົ້າກໍຢຸດລະ. ຄັນເຂົາມາຖົມອີກລົດໜຶ່ງນີ້ ຊິດ່າ ຊິຮ້າຍເຂົາແທ້ ເພາະວ່າເຮົາຕ້ອງຖ້າລົດມາໄຖອອກກ່ອນເນາະ ໄຖເອົາໄວ້ທາງຂ້າງ ໄຖໄວ້ທາງຂ້າງ ລະຈຶ່ງເອົາດິນເຂົ້າມາ. ລະສຸດທ້າຍເນາະ ເຂົາເຈົ້າກໍຖ້າໄປປະມານ ຈັກວ່າເປັນຊົ່ວໂມງພຸ້ນແຫຼະ ລົດມາຈອດຖ້າຢູ່ນີ້ ລົດໄຖກໍຈຶ່ງມາ ຍ້ອນວ່າເຂົາເຈົ້າຊ້ຳວຽກໃຫ້ເຮືອນນັ້ນນະ ອ້າຍເຕ້ຍທີ່ເຮົາເຄີຍໄປຖ່າຍຄລິບຫັ້ນແຫຼະ ເຂົາຍັງມີວຽກຢູ່ ຊັ້ນຊະ ລົດເຂົາມີລົດຄັນດຽວ ລົດໄຖຫັ້ນນະ ເຂົາເຈົ້າຍັງຄາວຽກຢູ່ ລົດໄຖຖ້າຊ້ຳວຽກລະຈຶ່ງມາເກ່ຍວ່າຊັ້ນຊະ. ລະສຸດທ້າຍລົດເຂົາເຈົ້າກໍຈອດຖ້າຢູ່ຫັ້ນ ລະລົດໄຖມາກະຄ່ອຍໆກວາດດິນຕາມທຸກຄົນເຫັນຫັ້ນແຫຼະ. ບໍ່ແມ່ນວ່າໂຕຍບໍ່ເຄຍເດີ ມັນຂຶ້ນກັບວ່າເຂົາເຈົ້າຫັ້ນມາຊ້າໂພດ ລະເຂົາເຈົ້າຫັ້ນມາບຸມບາມມາຖອກດິນໃສ່ເລີຍວ່າຊັ້ນຊະ. ອັນນີ້ກໍເປັນຄວາມເຂົ້າໃຈຜິດກັນເນາະ ເຂົາເຈົ້າເລີຍໂຈະ ບໍ່ໄດ້ເອົາດິນມາໃສ່ລະ ກໍເລີຍແບບເປັນຕາມທຸກຄົນເຫັນຫັ້ນແຫຼະ. ບໍ່ແມ່ນວ່າຮູ້ທັງຮູ້ວ່າເຂົາເຈົ້າຊິເອົາດິນມາ ເປັນຫຍັງເຮົາຄືບໍ່ເຄຍຊາຍ ມັນບໍ່ແມ່ນເດີ. ເຮົາຈ້າງລົດເຂົາແລ້ວ ເຮົາຕ້ອງໃຫ້ລົດເຂົາເຮັດໃຫ້ເນາະ. ອັນນີ້ມັນຊິມີສາມປະເດັນສັ້ນໆອັນນີ້ ແຕ່ວ່າປະເດັນຫຼັກໆກໍມີແຕ່ປະເດັນດຽວຫັ້ນແຫຼະ. ອັນອື່ນກໍແມ່ນຕ້ອງຂໍຂອບໃຈຊ້ຳທີ່ເພິ່ນມາບອກເນາະທຸກຄົນເນາະ. ອັນນີ້ໂຕຍກໍສຶກສາແລ້ວກໍໄປຖາມເຂົາເຈົ້າໄວ້ລະ ຖາມກົມ ຖາມເສັ້ນທາງຫຼວງຫຍັງເຂົາເຈົ້າໄວ້ເບິດລະວ່າມັນເປັນປະມານໃດ ເຂົາເຈົ້າຊິຂະຫຍາຍທາງປະມານໃດ. ອັນນີ້ໂຕຍສຶກສາມາລຽບຮ້ອຍແລ້ວເດີ ສຳລັບອັນນີ້ນີ້ນະເນາະ ປະມານນີ້ແຫຼະ ປະເດັນທີ່ຊິເອົາຍົກມາໃຫ້ຟັງມື້ນີ້ ເຊົ້ານີ້ເນາະ. ເຮັດວຽກກໍເຮັດບໍ່ໄດ້ລະ ຖ້າມັນດິນແຫ້ງກ່ອນໜ້ອຍໜຶ່ງຊະເນາະ. ໂຕເລື່ອງສວນໂຕຍກະຂໍໃຫ້ທຸກຄົນບໍ່ເອົາມາເວົ້າໃຫ້ຊະເນາະ ເພາະວ່າຄັນຊິວ່າມັນກໍເປັນປົມດ້ອຍຂອງໂຕຍທີ່ເຮັດມັນລະບໍ່ສຳເລັດເນາະ ມັນເປັນຈຸດບົກຜ່ອງ. ໂຕຍເຊື່ອວ່າອາຍຸ 20 ກວ່າປີນີ້ ທຸກຄົນນີ້ກໍຊິມີຊ່ວງທີ່ແບບວ່າຈຸດທີ່ມັນລົ້ມເຫຼວກໍມີຄືກັນເນາະ. ຈຸດລົ້ມເຫຼວເຮົາກໍບໍ່ຕ້ອງມາຊ້ຳເຕີມກັນ ເຮັດໂຟກັສປັດຈຸບັນດີກວ່າວ່າເຮົາຊິເຮັດໄດ້ດີສ່ຳໃດເນາະ. ໂຟກັສປັດຈຸບັນວ່າເຮົາເຮັດແລ້ວເຮົາຍັງຊິລົ້ມຄືເກົ່າບໍ່ ເຮົາຍັງຊິໄປຄືເກົ່າບໍ່. ສຳລັບໂຕຍມາຮອດຄູ່ມື້ນີ້ໄດ້ນີ້ ກໍຍ້ອນວ່າບໍ່ໄດ້ອວຍຕົວເອງເນາະ ຍອມຮັບວ່າຕົວເອງນີ້ເປັນຄົນຂະຫຍັນ ມັນຈຶ່ງມາຮອດຈຸດຊຸມື້ນີ້ໄດ້. ສ່ວນລົດຄັນນີ້ ເຮົາຜ່ອນມາ ເຮົາບໍ່ໄດ້ໃຊ້ເງິນພໍ່ເງິນແມ່ເລີຍ ເຮົາໃຊ້ເງິນໂຕຍກັບອູ່ຫາມາດ້ວຍຕົວເອງ. 3 ປີທີ່ຜ່ານມາ ເຮົາໄດ້ລົດ ເຮົາໄດ້ດິນ ທຸກຄົນ ຍ້ອນວ່າເປັນຫຍັງ? ຍ້ອນວ່າຄວາມຂະຫຍັນຂອງຕົວເອງ ເຮົາຈຶ່ງເຮັດ ຈຶ່ງສ້າງມັນມາໄດ້. ລົດຄັນນີ້ເຮົາສ້າງມາເອງອີ່ຫຼີ ກັບມືເຮົາສອງຄົນ ຍ້ອນເຫື່ອແຮງ. ສວນເຮົາກໍສ້າງມາກັບມື. ຄັນວ່າ ອັນນັ້ນກໍບໍ່ຕ້ອງມາເວົ້າໃຫ້ກັນຊະ ເລື່ອງສວນເນາະ ມັນກໍເປັນປົມດ້ອຍຂອງຕົວເອງນີ້ແຫຼະ ທີ່ເຮັດມັນບໍ່ໄດ້ເນາະ. ມື້ນີ້ນີ້ກໍເຮັດວຽກໄປ ກໍປານມາຈົ່ມໃຫ້ຟັງເນາະ. ເຫັນມາປະເດັນນີ້ລະ ເວົ້າລະເດືອດແຮງດຽວນີ້ ເມື່ອຍແຮງ. ຄູ່ມື້ນີ້ເຮັດວຽກນີ້ ຫາມຕື່ນເຊົ້າມາ ໂຕຍກໍຕື່ນແຕ່ 5 ໂມງເຄິ່ງ ເຮັດວຽກແຕ່ເຊົ້າຈົນຄ່ຳ ເຊົ້າຈົນຄ່ຳ ທຸກມື້ ທຸກມື້ ທຸກມື້ເລີຍ. ຖາມວ່າເປັນຫຍັງບໍ່ຈ້າງ ກໍຍ້ອນງົບເຮົາມັນບໍ່ຫຼາຍແຮງ. ເຮົາຢາກເຊບງົບໄວ້ຊື້ເຄື່ອງຊື້ຂອງ ຊື້ນັ້ນຊື້ນີ້ ຫຼາຍແນວເນາະ. ບໍ່ແມ່ນວ່າເຮົາຊິ ອັນໃດກໍເຮົາກໍຊິຈ້າງເຂົາເບິດ ອັນໃດເຮົາເຮັດໄດ້ເຮົາກໍເຮັດເອງຫັ້ນນະ. ເຄື່ອງຕັດຫຼັງຄາຕໍ່ເສົານີ້ ໂຕຍອາດຊິຈ້າງເຂົາມາເຮັດ ເພາະວ່າໂຕຍນີ້ເຮັດຫຼາຍຢ່າງມັນບໍ່ດີພໍເນາະ. ກໍປະມານນີ້ແຫຼະທຸກຄົນ. ດຽວໂຕຍຂໍລາທຸກຄົນໄປດີກວ່າ ດຽວໂຕຍຊິໄປຂຸດເຫຼັກເນາະ. ຂຸດເຫຼັກໄປນີ້ກໍໃຊ້ເວລາດົນເຕີບຢູ່. ມື້ວານຕັດໄວ້ລະ ຕັດໄວ້ລະ ຂຸດໜ້ອຍໜຶ່ງ ຍັງບໍ່ທັນແລ້ວລະ ພໍດີເຂົາເຈົ້າມາຖອກດິນເລີຍໂຈະໄວ້ເນາະ. ນີ້ ຊິຕັດເຫຼັກນີ້ຊ້ຳ ແລ້ວກໍຊິຂຸດເຫຼັກນີ້ໃຫ້ມັນແລ້ວນີ້. ຫຼາຍຢູ່ເຫຼັກປອກ ອັນໃດກໍເຮັດເອງເບິດນີ້ນະ. ໄວ້ເຈີກັນຄລິບໜ້າເດີທຸກຄົນເດີ. ຂໍໂທດຫຼາຍໆທີ່ມາຈົ່ມໃຫ້ທຸກຄົນຟັງມື້ນີ້. ຮັບບໍ່ໄດ້ແຮງຄອມເມັນອັນນີ້. ຄອມເມັນດີໆກໍມີຫຼາຍເດ້. ສອງທ່ານຫັ້ນມາຄອມເມັນແບບສົງໄສເປັນນັ້ນເປັນນີ້ ເປັນຫຍັງຄືບໍ່ເຮັດແນວນີ້ກ່ອນ. ໂຕຍັງຮັບໄດ້ກວ່າຄຳເວົ້າແບບລາວບໍລິໂພກນີ້ແຫຼະ ຕະຫຼົກລາວບໍລິໂພກ. ໂອ້ໂຫ ເຈັບໃຈ.